JCI Mart ແຟຣນໄຊຮ້ານຂາຍຂອງຊຳລະບົບໂມເດີນເທຣດ ທີ່ປ່ຽນສະຖານະຂອງລູກຄ້າໃຫ້ເປັນຄູ່ຄ້າ ດ້ວຍນະວັດຕະກຳການປ່ຽນທຸກລາຍຈ່າຍໃຫ້ເປັນປະໂຫຍດຮ່ວມກັນ. ແຟຣນໄຊຮ້ານຂາຍຂອງຊຳທີ່ຄຸນສາມາດລົງທຶນເລີ່ມຕົ້ນຂັ້ນຕ່ຳພຽງ 35,000 ບາດ. ດ້ວຍການລົງທຶນພຽງ 35,000 ບາດ, JCI Mart ຂອງຄຸນຈະໄດ້ຮັບຮູບແບບທີ່ມີອຸປະກອນໃນການຂາຍສິນຄ້າ ແລະ ອຸປະກອນອຳນວຍຄວາມສະດວກທີ່ມີຄວາມສຳຄັນສຳລັບດຳເນີນທຸລະກິດຮ້ານ JCI Mart ຊຶ່ງປະກອບດ້ວຍ: ໜຶ່ງ, ການອອກແບບພາຍໃນຮ້ານ JCI Mart ຈາກບໍລິສັດ. ສອງ, ຊັ້ນວາງສິນຄ້າ. ສາມ, ສິນຄ້າເຮົາສ໌ແບຣນຂອງບໍລິສັດ. ສີ່, ສິນຄ້າສະເໝືອນຈິງ Virtual Store. ຫ້າ, ຄູ່ມືການທຳງານ ແລະ ການຈັດການພາຍໃນຮ້ານ. ຫຼືຖ້າເລືອກທີ່ຢາກຈະມີທຸລະກິດຮ້ານຄ້າທີ່ໃຫຍ່ຂຶ້ນ ດ້ວຍກຳລັງທຶນທີ່ມາກຂຶ້ນກັບການລົງທຶນພຽງ 150,000 ບາດ, ອຸປະກອນໃນການຂາຍສິນຄ້າ ແລະ ອຸປະກອນອຳນວຍຄວາມສະດວກທີ່ຄຸນຈະໄດ້ຮັບຈາກການລົງທຶນປະກອບດ້ວຍ: ໜຶ່ງ, ການອອກແບບພາຍໃນຮ້ານ JCI Mart ຈາກບໍລິສັດ. ສອງ, ຄອມພິວເຕີໂນ້ດບຸກໜຶ່ງເຄື່ອງ. ສາມ, ເຄື່ອງປຣິ້ນໃບເສັດ. ສີ່, ເຄື່ອງສະແກນບາໂຄດ. ຫ້າ, ຊັ້ນວາງສິນຄ້າ. ຫົກ, ສິນຄ້າເຮົາສ໌ແບຣນຂອງບໍລິສັດ. ເຈັດ, ສິນຄ້າສະເໝືອນຈິງ Virtual Store. ແປດ, ຊຸດເຄື່ອງສຽງ. ເກົ້າ, ບອດໂຊຈຳໜ່າຍສິນຄ້າ. 10, ຄູ່ມືການທຳງານ ແລະ ການຈັດການພາຍໃນຮ້ານ. ແລະ ໃນຮູບແບບສຸດທ້າຍ, ດ້ວຍຮູບແບບການລົງທຶນພຽງ 180,000 ບາດ, ທຸລະກິດຮ້ານຄ້າ JCI Mart ຮູບແບບນີ້ເປັນຮູບແບບທີ່ມີອຸປະກອນໃນການຂາຍສິນຄ້າ ແລະ ອຸປະກອນອຳນວຍຄວາມສະດວກມາກທີ່ສຸດສຳລັບຮ້ານ JCI Mart ຊຶ່ງປະກອບດ້ວຍ: ໜຶ່ງ, ການອອກແບບພາຍໃນຮ້ານ JCI Mart ຈາກບໍລິສັດ. ສອງ, ເຄົາເຕີສຳລັບຄີຂາຍສິນຄ້າພາຍໃນຮ້ານ. ສາມ, ຕູ້ເກັບເອກະສານ ແລະ ອຸປະກອນ. ສີ່, ຄອມພິວເຕີໂນ້ດບຸກໜຶ່ງເຄື່ອງ. ຫ້າ, ເຄື່ອງປຣິ້ນໃບເສັດ. ຫົກ, ເຄື່ອງໂປຣເຈັກເຕີ ແລະ ຈໍພາບໂປຣເຈັກເຕີ. ເຈັດ, ເຄື່ອງສະແກນບາໂຄດ. ແປດ, ຊັ້ນວາງສິນຄ້າ. ເກົ້າ, ສິນຄ້າເຮົາສ໌ແບຣນຂອງບໍລິສັດ. 10, ສິນຄ້າສະເໝືອນຈິງ Virtual Store. 11, ຊຸດເຄື່ອງສຽງ. 12, ໝໍ້ທອດໄຟຟ້າ Air Fryer. 13, ບອດໂຊຈຳໜ່າຍສິນຄ້າ. 14, ຄູ່ມືການທຳງານ ແລະ ການຈັດການພາຍໃນຮ້ານ. ສຳລັບເງື່ອນໄຂ ຫຼື ຫຼັກເກນໃນການພິຈາລະນາຄັດເລືອກຜູ້ປະກອບການແຟຣນໄຊ JCI Mart. ໜຶ່ງ, ຜູ້ປະກອບການຈະຕ້ອງເປັນສະມາຊິກຂອງບໍລິສັດ Joy and Coin Corporation ຈຳກັດ ລະດັບໂກລ. ສອງ, ຜູ້ປະກອບການຈະຕ້ອງເຂົ້າໃຈແຜນທຸລະກິດຂອງບໍລິສັດ Joy and Coin Corporation ຈຳກັດ ແລະ ມີປະສົບການພ້ອມໃນການປະກອບທຸລະກິດ. ສາມ, ຜູ້ປະກອບການຈະຕ້ອງຜ່ານເງື່ອນໄຂດັ່ງນີ້: ອົງກອນຝັ່ງຊ້າຍ 15 ທ່ານ, ຊຶ່ງແຕ່ລະທ່ານຕ້ອງເປັນສະມາຊິກລະດັບໂກລ ແລະ ອົງກອນຝັ່ງຂວາ 15 ທ່ານ, ຊຶ່ງແຕ່ລະທ່ານຕ້ອງເປັນສະມາຊິກລະດັບໂກລ ຫຼື ຜູ້ປະກອບການຜ່ານການອົບຮົມໂປຣໂມຊັນຊ້າຍສາມຂວາສາມ ທີ່ບໍລິສັດໄດ້ຈັດອົບຮົມ ຫຼື ຜູ້ປະກອບການມີປະຫວັດການທຳ PPI ຢ່າງຕໍ່ເນື່ອງ. ສີ່, ຜູ້ປະກອບການຈະຕ້ອງສະໝັກ e-wallet ກ່ອນທີ່ຈະເປີດ JCI Mart. ຫ້າ, ມີທັດສະນະຄະຕິ ແລະ ຄວາມປາດຖະໜາທີ່ດີໃນການດຳເນີນທຸລະກິດດ້ານຂາຍຕຣົງ ແລະ ຂາຍປລີກ. ຫົກ, ມີຄວາມພ້ອມໃນດ້ານການລົງທຶນຂອງຜູ້ປະກອບການ. ເຈັດ, ມີທຳເລທີ່ຕັ້ງພ້ອມດ້ວຍສັກກະຍະພາບໃນການປະກອບທຸລະກິດ. ແປດ, ມີຄວາມເຂົ້າໃຈ ແລະ ປະຕິບັດຕາມກົດລະບຽບທີ່ບໍລິສັດກຳນົດ. ເກົ້າ, ໃນການດຳເນີນການເປີດຮ້ານໃນພື້ນທີ່ໃກ້ຄຽງ, ຈະຕ້ອງພິຈາລະນາເຖິງຮ້ານທີ່ດຳເນີນການເປີດຢູ່ແລ້ວ, ໂດຍຄຳນຶງເຖິງຈຳນວນລູກຄ້າ ແລະ ລັດສະໝີການເປີດໂດຍຮອບມາດຕະຖານເບື້ອງຕົ້ນ 3 ກິໂລເມດ. ຜົນຕອບແທນຈາກການລົງທຶນແຟຣນໄຊ JCI Mart ຜົນຕອບແທນໃນຮູບແບບຂອງການຂາຍສິນຄ້າ, ຜູ້ປະກອບການຈະໄດ້ຮັບຜົນຕອບແທນ 2% ຂອງຄະແນນໃນການຂາຍສິນຄ້າ ຫຼື PV ທັງໝົດພາຍໃນແຕ່ລະເດືອນ, ສິດທິໂປຣໂມຊັນສິນຄ້າລາຄາພິເສດໃນແຕ່ລະເດືອນ, ສາມາດສັ່ງຊື້ສິນຄ້າຜ່ານລະບົບໂຮເຊລ ແລ້ວຮັບສິນຄ້າທີ່ JC Shop ທົ່ວປະເທດ. ສົນໃຈເປີດແຟຣນໄຊຮ້ານ JCI Mart ໄດ້ທີ່ບໍລິສັດ Joy and Coin Corporation ຈຳກັດ. JCI Mart ນະວັດຕະກຳແຟຣນໄຊຮູບແບບໃໝ່, ສ້າງລາຍໄດ້ແບບໄມ່ຮູ້ຈົບ.